ມາ ສົມມາສັກ ມື້ເຊົ້ານີ້ຕື່ນມາຂ້ອຍຮູ້ສຶກທໍ້ແທ້ ທໍ້ແທ້ ທໍ້ແທ້ ແມ່ນບໍ່ລະ? ທໍ້ແທ້ໃນຊີວິດ. ເປີດເບິ່ງແອັບລາຄາມັດສະ ໄປໄກຄັກພີ່ນ້ອງເອີຍ. ໃກ້ແລ້ວ ຂ້ອຍກໍຊິໄດ້ເອົາໃບເຕີຍມາບົດກິນແລ້ວ. ກ່ອນຂ້ອຍຊິມາເຂົ້າວົງການມັດສະຫັ້ນ ຂ້ອຍກິນກາແຟພີ່ນ້ອງ ກິນຊຸມື້ ມື້ລະສອງສາມແກ້ວ. ແຕ່ວ່າບັດທີນີ້ ຄືຊິໄດ້ກັບໄປກິນກາແຟນັ້ນລະ ຄິດວ່າ ເພາະວ່າຂ້ອຍບໍ່ມີເງິນຊື້ມັດສະລະ. ໃຜມີເງິນກໍໄປກ່ອນຂ້ອຍເລີຍ. ນອກຈາກຂ້ອຍຊິບໍ່ມີເງິນເອັບແລ້ວ ຂ້ອຍກໍຍັງເອັບບໍ່ທັນເຂົາອີກ. ໝູ່ເຈົ້າເປັນຄືຂ້ອຍບໍ່? ຂະຫຍັນຫາແນວມາຕິດຂັດ ຈັກໜ່ອຍຊົງໄຂ່ຜຳກິນ ນ້ຳໄຂ່ຜຳເພື່ອສຸຂະພາບ ພະນະ.